ལ་དྭགས་གཞུང་ནི་རྒྱུག་ཁན་ནི་གཙང་པོ་བོ་ལ་ལ་དྭགས་སི་སྐད་ལ་སེང་གེ་ཁ་འབབ། སཾ་སྐྲྀཏ་སྐད་ལ་སིན་དྷུ། ཡུ་ནན་ནི་སྐད་ལ་སིན་ཐུས་དང་ལེ་ཊིན་ནི་སྐད་ལ་སེན་དེས་ཟེར་དུག། སེང་གེ་ཁ་འབབ་རྒྱ་གར་རི་གཙང་པོ་ཆེ་ཤོས་གུན་ནི་ཁྲོད་ནེ་ཅིག་ཨིན་ནོག། རྒྱ་གར་རི་ནང་རྒྱུག་ཁན་ནི་གཙང་པོ་ཆེན་མོ་གུན་ནི་ཁྲོད་ནེ་བྲཧ་མ་པུ་ཏྲ་ལ་རྒྱལ་རབས་སི་མིང་རྟ་མཆོག་ཁ་འབབས། གངྒཱ་གཙང་པོ་གླང་ཆེན་ཁ་འབབས། སད་ལུས་གཙང་པོ་རྨ་བྱ་ཁ་འབབས། ཡང་སིན་དྷུ་གཙང་པོ་སེང་གེ་ཁ་འབབས་ཟེར་ཏེ་མིང་ཆོད་དེ་ནོག། སེང་གེ་ཁ་འབབས་སི་རིང་བསྡོམས་ཀི་ལོ་མི་ཊར་2200ཡོད་དེ་ནོག། འི་གཙང་པོ་བོ་བོད་དི་མཚོ་མོ་མ་ཕམ་མི་འབྲོང་པེ་སང་ཟེར་སའི་ཐེ་རྒྱ་མཚོ་ཆེན་མོ་ནེ་ཕུཊ་1017མཐོ་ལོད་ནེ་བྲག་སེང་གེ་ཙོགས་སི་ཁ་ནེ་བིངས་ཏེ་ནུབ་ཕྱོགས་ལ་ལ་དྭགས་སི་ས་མཚམས་སི་ཡུལ་དང་པོ་འདེམ་འཇོག་ནེ་འགོ་ཟུག་སོང་སྟེ་ཀི་ལོ་མི་ཊར་709ལ་དྭགས་སི་ཡུལ་སོ་སོ་གུན་ནེ་རྒྱུག་གིན་ཅིག་དང་ཟི་ལ་ཀར་གིལ་ལི་ས་མཚམས་སི་སྒམ་ཡུལ་གར་གར་དོའི་ཀ་ནེ་པ་ཀི་སི་ཐན་ནི་ས་མཚམས་སི་ཡུལ་བལ་ཏི་སི་ཐན་ནི་ནང་རྒྱུག་གིན་ཆ་ནོག། སེང་གེ་གཙང་པོ་རྒྱ་ནག་གི་བོད་ནེ་ཀི་ལོ་མི་ཊར་200ཞིག་རྒྱུག་གིན་ཡོངས་ཏེ་སྟིང་ནེ་ལ་དྭགས་སི་དང་པོ་ས་མཚམས་སི་ཡུལ་འདེམ་འཇོག་གི་ཀ་ནེ་འགོ་ཟུག་ཆ་རུག། འདེམ་འཇོག་ནེ་རྒྱུག་གིན་ཡོངས་ཏེ་སྟིང་ནེ་བྱང་ཐང་ངི་སྐག་གཞུང་གི་ཐང་ཀ་ཆེན་མོ་ནེ་ནུབ་ཕྱོགས་ལ་རྒྱུག་གིན་ཆ་ནོག། སྐག་གཞུང་ནི་ཧ་ལམ་ཀི་ལོ་མི་ཊར་ཁ་གང་མ་300ཞིག་གི་འཁོར་རི་ནང་ང་ཁྱབ་སྟེ་ཡོད་དེ་ནོག། སྔན་མ་ནེ་ཕར་ལ་བྱང་ཐང་སྒམ་ཡུལ་ཧ་ལམ་13ཞིག་གི་ཡུལ་པ་གུན་སྐག་གཞུང་ངི་ཀ་རྒྱུ་ནོར་དང་ར་ལུག་དུད་འགྲོ་གུན་ཁྲིད་དེ་དགུན་དུས་སི་ས་ཀའི་ཕི་ཡ་ཐགས་ཏེ་ཡོང་ནོག། ཡང་དག་སང་འི་ཚིར་ཀ་གུན་ལུས་ཏེ་ནོག། གཙང་པོའི་གཡས་པ་ཕྱོགས་ལ་ཚ་གའི་སྒམ་ཡུལ་ཡང་ཚ་ག་ལ་རྒྱབ་སེ་སྟིང་ནེ་སྤྱི་ལོ་1962སི་ནང་ང་རྒྱ་ནག་དང་དམག་བཏང་སེ་ར་ཟང་ལ་དང་ཆུ་ཤོལ་ལི་སྒམ་ཡུལ་དང་ས་མཚམས་མཐུད་དེ་མིང་ཅན་སྤང་གུང་མཚོ་བཀབ་པའི་རིང་ཧ་ལམ་ཀི་ལོ་མི་ཊར་1200ཡང་སྔན་མའི་དུས་སི་རྟ་པའི་ཉིན་ལམ་18འཁོར་ཏེ་མ་ནེ་སྐོར་ར་ཅིག་ཐེབས་ས་མ་ནོག་ཟེར་ཏེ་ཤད་ལོ་ཡོད་དེ་ནོག། སྤང་གུང་མཚོ་ལ་དྭགས་སི་ས་མཚམས་སི་ནང་ང་ཐ་ཀུང་འཁོར་ནེ་འགོ་ཟུག་སོང་སྟེ་ཧ་ལམ་ཀི་ལོ་མི་ཊར་45མཚོའི་མཐའ་མ་བཞུགས་བཞུགས་ལ་མན་མེ་རག་སྒམ་ཡུལ་གུན་སྒོམས་ཏེ་སྟིང་ནེ་ལུ་ཀུང་ངི་ཀ་མཚོའི་མཇུག་པོ་ཨིན་ནོག། ཡང་ནམ་ནེ་ཕར་ལ་འི་ན་ས་བོ་སྐོར་ཡངས་པའི་ཕི་ཡ་བེ་སྐོར་ཡངས་པ་སུ་ཞིག་གང་སྤང་གུང་མཚོའ་མ་ཆ་སུའང་ལོགས་ཏེ་ཆ་མ་ནོག། འི་ངོས་ནེ་སེང་གེ་གཙང་པོའི་གཡོན་ཕྱོགས་ལ་ཨན་ལེ་སྒམ་ཡུལ་ཡང་མཚན་གྲགས་ཅན་གནས་ཆེན་ཨན་ལེ་དགོན་པ་བཞུགས་ཏེ་ནོག། སྤྱི་ལོ་1624ནང་ང་བཞེངས་ཁན་ནི་གནས་ཆེན་ཨན་ལེ་དགོན་པ་ལ་དྭགས་རྒྱལ་རབས་སི་དགོན་པ་རྩ་ཅན་གུན་ནི་ཁྲོད་ནེ་ཅིག་ཨིན་ནོག། བླ་མ་སྟག་ཚང་རས་པ་དང་རྒྱལ་པོ་སེང་གེ་རྣམ་རྒྱལ་རྒྱལ་པོ་བླ་མ་གཉིས་ཀས་ལ་དྭགས་ལ་དགོན་པ་མང་པོ་ཞིག་བཞེངས་མཛད་ཀ་ནོག། འི་གུན་ནི་ཁྲོད་ལྕེམ་རེ་ཧི་མིས་ཨན་ལེ་དང་བྱང་ཐང་ངི་ཕར་ཕྱོགས་ལ་བཀྲ་ཤིས་སྒང་དགོན་པ་གུན་ཨིན་ནོག། ཨན་ལེ་ནང་ང་ཕུཊ་14764་མཐོ་ལོད་དེ་ཀ་ཨོབ་ཊི་ཀལ་ཕའི་བར་སྔན་མ་ལོ་མང་པོ་ཞིག་ནེ་ཕར་ལ་ཚན་རིག་པ་གུན་ནི་རྒྱུ་སྐར་རི་བརྟག་དཔྱད་ཁང་རྩ་ཅན་ཞིག་གྱུར་ཏེ་ནོག། འི་བརྟག་དཔྱད་ཁང་བོ་ཨིན་ཌི་ཡན་ཨེས་ཊྲོ་ནོ་མི་ཀལ་ཨོབ་ཟར་ཝེ་ཊོ་རི་འགྲོ་སོང་དང་ཨེས་ཊྲོ་ཕི་ཟིགས་སྦེང་ལོར་རི་ལྟ་རྟོག་ཅོ་ཨིན་ཡོད་དེ་ནོག། བྱང་ཐང་ཉོ་མ་ཡུལ་བོ་སེང་གེ་གཙང་པོའི་གཡས་པ་ཕྱོགས་ལ་ཡོད་དེ་ནོག། ཉོ་མ་བྱང་ཐང་སབ་ཌི་བི་ཇན་དང་རྒྱལ་ས་ཙོགས་པོ་ནོག། ཡང་འི་རུ་གཞུང་ལས་ཁུངས་ཚང་མ་ཡོད་དེ་ནོག། སེང་གེ་གཙང་པོའི་གཡོན་མ་ཕྱོགས་ལ་ཕུཊ་14830་མཐོ་ལོད་དེ་ཀ་སྐོར་ཟོག་གི་སྒམ་ཡུལ་དང་སྐོར་ཟོག་དགོན་པ་ཡང་ཀི་ལོ་མི་ཊར་20འཁོར་རི་ནང་ང་མཚོ་མོ་རི་རི་སྐོར་ཡངས་པ་གུན་ནི་ཕི་ཡ་ན་ས་ཁག་ཅན་ཞིག་གྱུར་ཏེ་ནོག། མ་ཧེ་ནེ་བཏང་སྟེ་སེང་གེ་གཙང་པོའི་གཡས་གཡོན་གཉིས་ཀ་ལ་རོང་ངི་སྒམ་ཡུལ་མང་པོ་ཞིག་ཆགས་ཏེ་ཡོད་དེ་ནོག། འི་སྒམ་ཡུལ་གུན་ནི་ཁྲོད་ཀེ་རེ་གཉིས་ཀེ་སར་སྐྱིད་མང་ཆུ་མ་ཐང་ཧེམ་ཡ་ཀྱུང་རྒྱམ་དྲུག་ལ་ཏི་རི་ལིག་ཏེ་ཤ་ར་དང་འི་གུ་ཚུགས་པ་གཙང་པོའི་ཆུ་སུའང་མ་ཕན་ན་ཐུར་ལ་རྒྱུག་སྟེ་ཆ་ནོག། སེང་གེ་གཙང་པོའི་གཡོན་མ་ཕྱོགས་སི་ལུང་པའི་ནང་ང་ལ་དྭགས་སི་ཚང་མའི་སང་དགོན་ཆེན་དང་མཚན་གྲགས་ཅན་ཧེ་མི་གསང་སྔགས་ཆོས་གླིང་བཞུགས་ཏེ་ནོག། དེ་རིང་ང་སང་ཧ་ལམ་ལོ་400འི་སྔོན་ལ་རྒྱལ་པོ་སེང་གེ་རྣམ་རྒྱལ་ལི་སྐུ་དུས་ལ་བླ་མ་སྟག་ཚང་རས་པས་དགོན་པའི་ཕྱག་བཏབ་མཛད་ཀ་ནོག། བླ་མ་སྟག་ཚང་ནི་རྒྱལ་པོ་སེང་གེ་རྣམ་རྒྱལ་ལི་དབུ་བླ་བཞུགས་ཏེ་ནོག། ལོ་ལྟར་ཧེ་མི་གསང་སྔགས་ཆོས་གླིང་ངི་ནང་ང་བོད་ཟླ་5་པའི་ཚེས་10་དང་11་གུན་ལ་གུ་རུ་པདྨ་སམ་བྷ་ཝའི་འཁྲུངས་སྐར་རི་སྐབས་ལ་གར་འཆམ་མཇལ་ཅེས་སི་ཕི་ཡ་འཇིག་རྟེན་ནི་ཁག་མང་པོ་ཞིག་ནེ་གནས་སྐོར་པ་གུན་སྐྱོད་ད་ནོག། སེང་གེ་གཙང་པོའི་གཡོན་མ་ཕྱོགས་ལ་གནས་ཆེན་སྟག་སྣ་དགོན་པ་བཞུགས་ཏེ་ནོག། རྡོ་རྗེ་འཆང་སོགས་བཀའ་བརྒྱུད་གོང་མ་དང་ཀུན་མཁྱེན་པད་དཀར་ངག་དབང་རྣམ་རྒྱལ་ལི་ཐུགས་ཀྱི་སྲས་མཆོག་ རྡོ་རྗེ་མུན་འཛིན་པས་དེ་རིང་ང་སང་ཧ་ལམ་ལོ་500་སྔོན་ལ་དགོན་པའི་ཕྱག་བཏབ་མཛད་ཀ་ནོག། སྟག་སྣ་ཕྱོགས་སི་ཕུ་བ་མ་ཧྲོ་ཡུལ་ལི་རྩེ་འ་དེ་རིང་ང་སང་ལོ་1400་སྔོན་ལ་བླ་མ་དྲུང་པ་རྡོ་རྗེ་ས་སྐྱ་དགོན་ཆེན་ཆེན་མོ་ཞིག་ཕྱག་བཏབ་མཛད་ཀ་ནོག། ཡང་ཁྲིག་སེ་ཡུལ་ལི་དཀྱིལ་ལ་སྤྱི་ལོ་1427་ནི་ནང་ང་བྱང་སེམས་ཤེས་རབ་བཟང་པོས་ཕྱག་བཏབ་མཛད་མཁན་ནི་གནས་ཆེན་ཁྲིག་སེ་དགོན་པ་བཞུགས་ཏེ་ནོག། བརྒྱ་ཕྲག་15་པའི་ནང་ང་ཤེ་ལ་དྭགས་སི་རྒྱལ་ས་ཡིན་ཀ་ནོག། ལ་དྭགས་སི་ཆོས་རྒྱལ་དང་པོ་བླ་ཆེན་དཔལ་གྱི་མགོན་དང་ཁོང་ངི་སློབ་མ་གུན་ནི་ཤེ་མཁར་བཞེངས་ཏེ་ཡིན་པིན། བརྒྱ་ཕྲག་17་པ་ཚག་པ་ཤེ་རྒྱལ་པོ་གུན་ནི་ཡར་དུས་ལ་བཞུགས་སའི་སྐུ་མཁར་དང་རྒྱལ་མོ་གུན་ལ་བག་ཆ་ཅེས་སི་ཕིའ་མེད་ཁ་མེད་ཤེ་མཁར་ལ་བཞུགས་དགོས་ས་ཀ་ནོག། ཤེ་མཁར་རི་ནང་ལོགས་ལ་སྤྱི་ལོ་1641་གི་ནང་ང་བཞེངས་མཁན་ནི་ཤཱཀྱ་ཐུབ་པའི་གསེར་ཟངས་སི་སྐུ་ཐོག་ཚད་གསུམ་མཇལ་ཅེས་ལ་ཡོད་དེ་ནོག། ཐུབ་པའི་སྐུ་རྒྱལ་པོ་བདེ་ལྡན་རྣམ་རྒྱལ་ལི་ཁོང་རང་ངི་ཡུམ་མི་དགོངས་རྫོགས་དང་བདེ་སྐྱིད་ཚལ་ལི་མ་ཎི་རིང་མོ་ཀ་བའི་རིང་ཕུད་2070། ཞེང་ཕུད་40། ཡང་མཐོ་ལོད་ཕུད་7་ཡོད་དེ་ནོག། ཡབ་བི་དགོངས་རྫོགས་སི་ཕིའ་བཞེངས་མཛད་དེ་ཡིན་པིན། སེང་གེ་གཙང་པོའི་ཆུ་འདྲེན་ཅེས་ཕིའ་ལ་དྭགས་སི་ཡུལ་ཁ་ཅིག་དཔེར་ན་སྟག་སྣ་ཁྲིག་སེ་ཆུ་ཤོད་ཤེ་ཅོག་ལམ་ས་པ་ལམ་ཕར་ཀ་དང་སྤི་ཏུག་གུན་ལ་མ་གཏོགས་སྟོན་ཐོག་འབབ་རྒྱུ་དེ་ཕིའ་གཞན་ཡུལ་སུའང་མ་ཕན་ན་ཡིན་ནོག། གླེ་རྒྱལ་ས་སེང་གེ་གཙང་པོའི་གཡོས་པ་ཕྱོགས་ལ་ཡོད་དེ་ནོག། ཡང་གླེ་སྔན་མ་ནེ་ཕར་ལ་རྒྱལ་པོ་རིམ་བྱོན་གུན་ནེ་ཕར་ལ་ལ་དྭགས་སི་རྒྱལ་ས་ལུས་ཏེ་ནོག། བརྒྱ་ཕྲག་17་པའི་ནང་ང་ཆོས་རྒྱལ་འཇམ་དབྱངས་རྣམ་རྒྱལ་དང་ཁོང་ངི་སྲས་སེང་གེ་རྣམ་རྒྱལ་ལི་བཞེངས་མཁན་ནི་གླེ་ཆེན་སྐུ་མཁར་ཐོག་ཚད་དགུ་པ་དེ་རིང་ཡང་གླེ་ཁྲོམ་སི་གཞུང་ང་གཟིགས་ཤེས་ལ་ཡོད་དེ་ནོག། རྒྱལ་པོའི་སྐུ་མཁར་རི་ནང་ང་རབ་གསལ་20་ནང་མི་204་ཡོད་དེ་ནོག། མཁར་རི་ཐོག་ཚད་བདུན་པའི་ཀ་དུས་མཆོད་དགའ་སྟོན་དང་མཛད་སྒོ་ཚང་མ་ཚོགས་ས་མཛད་ཀ་ནོག། ཡང་ཐོག་ཚད་བརྒྱད་པའི་ཀ་ཀ་བ་12་ཅན་ནི་ཚོགས་ཆེན་པོ་ཡོད་དེ་ནོག། འི་ཚོགས་ཁང་པའི་ནང་ང་གསུང་གྲོས་སི་ཕིའ་རྒྱལ་པོ་བློན་པོ་དང་མི་སེར་གུན་ཚོགས་ས་མཛད་ཀ་ནོག། སེང་གེ་གཙང་པོའི་གཡས་ཕྱོགས་ལ་བླ་མ་ལྷ་དབང་བློ་གྲོས་སི་བཞེངས་མཁན་ནི་གནས་ཆེན་སྤི་ཏུག་དགོན་པ་མཇལ་ཅེས་ལ་ཡོད་དེ་ནོག། འི་དགོན་པའི་ནང་ང་བོད་ཟླ་11་པའི་ཚེས་28་དང་29་ཞག་གུན་ལ་དགུ་གཏོར་རི་དུས་མཆོད་མཇལ་ཅེས་ལ་ཡོད་དེ་ནོག། ཉེ་མའི་ཡུལ་ལི་ཀ་སེང་གེ་གཙང་པོ་དང་ཟངས་དཀར་རི་གཙང་པོ་གཉིས་ཀ་འདྲེས་འདུག། གཙང་པོ་གཉིས་ཀ་འདྲེས་ཤེས་ནེ་སེང་གེ་གཙང་པོའི་ཆུ་ཆེན་མོ་ཞིག་གྱུར་འདུག། སང་གམ་ཟེར་ཏེ་འི་གནས་ས་བོ་དེ་རིང་སྐོར་གཡེང་པ་གུན་ནི་གནས་ས་རྩ་ཅན་ཞིག་གྱུར་ཏེ་ནོག། བ་སྒོ་རུ་རྒྱལ་པོ་གྲགས་པ་འབུམ་ལྡེ་བཞེངས་མཁན་ནི་སྐུ་མཁར་རི་ནང་ང་མཚན་རྟགས་ཅན་གསེར་ཟངས་བྱམས་པ་མཇལ་རྒྱུ་ཡོད་དེ་ནོག། སེང་གེ་གཙང་པོའི་ཆུའི་ཀ་ནེ་ཨ་ལྕི་ཡུལ་ལི་གོ་གློག་ཁང་ཆེན་མོ་ཞིག་སྤྱི་ལོ་2012་སི་ནང་ང་གསར་བཞེངས་གྲུབ་སྟེ་དེ་རིང་ཧ་ལམ་ལ་དྭགས་སི་སྒམ་ཡུལ་མང་པོ་ཞིག་ག་གློག་གི་གྲ་སྒྲིག་མཚན་ཉིད་མེད་པ་ཐོབ་ཡིན་ནོག། སེང་གེ་ཁ་འབབ་སི་གཡས་གཡོན་གཉིས་ལ་རྒྱལ་རབས་སི་གནས་ཆེན་དགོན་པ་མང་པོ་ཞིག་བཞུགས་ཏེ་ཡོད་དེ་ནོག། གཤམ་ཕྱོགས་སི་སྒམ་ཡུལ་མང་པོ་ཞིག་གཙང་པོའི་གཡས་གཡོན་གུན་ལ་ཆགས་ཏེ་ཡོད་དེ་ནོག། ཡང་འི་ཡུལ་གུན་ཁ་ཟས་ཅུ་ལི་ཀུ་ཤི་ཐོག་ག་སྔན་མ་ནེ་ཕར་ལ་མིང་ཅན་ལུས་ཏེ་ནོག། ཁ་ལ་ཙེ་ནེ་ཕར་ལ་སེང་གེ་གཙང་པོའི་གཡས་པ་ཕྱོགས་ལ་ཡུལ་མང་ཆེ་བ་བོ་དར་བརྒྱུད་དེ་བརྒྱུད་པ་ཡིན་ནོག། མདའ་ཧ་ནུ་བེ་མ་གར་ཀོན་དར་ཚིག་གི་ནང་ང་འབྲོག་པའི་མི་རིགས་གུན་ནི་ཆས་སྐད་ལམ་ལུགས་སྲོལ་དང་སྐྱིད་སྟོན་དགའ་སྟོན་གུན་ལ་དྭགས་སི་གཞན་ཡུལ་གུན་དང་སོ་སོ་ཞིག་ཡོད་དེ་ནོག། དར་ཚིག་གི་སྟེང་ནེ་བ་ཏ་ལིག་ཡང་གར་གར་དོ་ལ་དྭགས་སི་སྟེང་རྒྱུག་གི་སྒམ་ཡུལ་བོ་ཡིན་ནོག། དེའི་སྟེང་ནེ་གཙང་པོ་སེང་གེ་ཁ་འབབ་ལ་དྭགས་གཞུང་ནེ་ཀི་ལོ་མི་ཊར་709་རྒྱུག་ཚར་ཏེ་པ་ཀི་སི་ཐན་ནི་བལ་ཏི་སི་ཐན་ནི་ནང་ང་སོང་སྟེ་ནོག། བལ་ཏི་སི་ཐན་ནི་ཡུལ་མང་པོ་ཞིག་ནེ་རྒྱུག་གིན་སོང་སྟེ་སྟེང་ནེ་མཁར་མང་ཟི་ལེ་མོ་རལ་ཟེར་ས་ཀལ་གིར་ཕྱོགས་ནེ་རྒྱུག་གིན་ཡོང་མཁན་ནི་སུ་རུ་གཙང་པོ་དང་འདྲེས་ས་ནོག། དེའི་སྟེང་ནེ་གཞན་ཡང་བལ་ཏི་སི་ཐན་ནི་ཡུལ་མང་པོ་ཞིག་ནེ་རྒྱུག་གིན་སོང་སྟེ་སྟེང་ནེ་ཟི་ལ་གང་ཅེ་ཀི་རི་ཟེར་ས་ལེབ་བ་དང་ནུབ་ར་ནེ་རྒྱུག་གིན་ཡོང་མཁན་ནི་ཤ་ཡོག་གཙང་པོ་དང་འདྲེས་ཏེ་སྟེང་ནེ་ད་སེང་གེ་ཁ་འབབ་གཙང་པོ་མ་ཆེན་མོ་ཞིག་གྱུར་ཏེ་སྐར་རྡོ་གིལ་གིད་ནེ་འཁོར་ཏེ་མུ་ཟ་ཕར་ཨ་བཱད་ཕྱོགས་ལ་ལེབ་བ་དང་ནེ་ལམ་གཙང་པོ་དང་འདྲེས་ས་ནོག། ཁ་ཆུལ་ལི་དཀྱིལ་ནེ་རྒྱུག་མཁན་ནི་ཇེ་ལམ་གཙང་པོ་པ་ཀི་སི་ཐན་ནི་ནང་ལེབ་བ་དང་ནེ་ལམ་གཙང་པོ་ཟེར་འདུག། ནེ་ལམ་རྒྱལ་ས་ནེ་རྒྱུག་སྟེ་སོང་སྟེ་སྟེང་ནེ་སེང་གེ་གཙང་པོ་པ་ཀི་སི་ཐན་ནི་པན་ཇབ་བི་ནང་ལེབ་འདུག། པན་ཇབ་རྒྱལ་ཁག་པ་ཀི་སི་ཐན་ནི་འབྲུ་སྣ་སི་བང་མཛོད་ཐེ་ནོག། པན་ཇབ་གོང་སྟེ་སྟེང་ནེ་སིན་རྒྱལ་ཁག་ལེབ་འདུག། ཀ་རུ་སིན་དྷི་གུན་དུས་སྔན་མ་ནེ་ཕར་ལ་ཇུ་ལེ་ལ་སྐྱབས་བཅོལ་ལིན་ཅིག་དང་སིན་དྷུ་དར་ཤན་ཟེར་རིན་སེང་གེ་ཁ་འབབ་ལ་སྐྱབས་བཅོལ་ལིན་དགའ་སྟོན་མང་པོ་ཞིག་སྲིད་སྲོལ་ཡོད་དེ་ནོག། པ་ཀི་སི་ཐན་ནི་སིན་རྒྱལ་ཁག་གི་ཁྲོམ་དང་སྒམ་ཡུལ་མང་པོ་ཞིག་ག་ཕན་ཐོགས་བཏང་སྟེ་སྟིང་ནེ་ཀི་ལོ་མི་ཊར་2900རྒྱུག་ཚར་ཏེ་སྟིང་ནེ་མཇུག་ཚག་པའི་ཀ་སེང་གེ་གཙང་པོ་ཨ་རབ་རྒྱ་མཚོའི་ནང་ང་ཐིམ་འདུག། माननीय प्रधानमंत्री श्री नरेंद्र मोदी की संकल्पना सहकार से समृद्धि के तहत भारत सरकार ऐसी नई नीतियां विकसित कर रही है जो छोटे और सीमांत किसान की मदद करेंगी। ये एफपीओ छोटे किसानों को बड़ी ताकत देने वाले हैं। ये छोटे किसानों को मार्केट में बड़ी फोर्स बनाने के माध्यम है। बीज से लेकर बाजार तक हर व्यवस्था को छोटा किसान कैसे अपने पक्ष में खड़ा कर सकता है, कैसे बाजार की ताकत को चुनौती दे सकता है, ये उसका अभियान है। एफपीओज़ मूल्य संवर्धन से जुड़ी सभी गतिविधियों, जैसे कि टेक्नोलॉजी, फसल की बिक्री, ज्ञान को आपस में बांटना, ब्रांडिंग और मार्केटिंग में मदद कर सकते हैं। सहकारिता क्षेत्र एकमात्र ऐसा क्षेत्र है जिसमें कम से कम पूंजी में बहुत सारे लोग एकत्रित आकर बहुत बड़ा योगदान दे सकते हैं। राष्ट्रीय सहकारी विकास निगम की स्थापना 1963 में संसदीय अधिनियम द्वारा एक सांविधिक निगम के रूप में की गई थी, जिसका उद्देश्य कृषि उपज के उत्पादन, प्रसंस्करण, विपणन, भंडारण, निर्यात और आयात के लिए कार्यक्रमों की योजना बनाना, संवर्धन और वित्त पोषण करना है। निगम को कार्यान्वयन एजेंसी के रूप में सहकारिता क्षेत्र में 763 एफपीओ बनाने का लक्ष्य दिया गया था, जिसके सापेक्ष अधिकांश एफपीओ का गठन किया जा चुका है। सहकारिता मंत्रालय की पहल पर कृषि मंत्रालय ने एनसीडीसी को 1100 अतिरिक्त एफपीओज़ आवंटित किए हैं। इन 1100 ब्लॉकों में मौजूदा पैक्स को सुदृढ़ करने के लिए सर्वश्रेष्ठ पैक्स अपने सदस्यों के साथ एफपीओ बनाएगा। इसका लक्ष्य है मौजूदा पैक्स को और मजबूत करना, जिससे संसाधनों की कार्यकुशलता और कम खर्च से उत्पादकता बढ़ेगी। किसानों के लिए बेहतर लिक्विडिटी और मार्केट लिंकेज के जरिए ज्यादा आय प्राप्त होगी। सरकार की तरफ से हर नए एफपीओ को 33 लाख रुपए की आर्थिक मदद उपलब्ध कराई जाएगी। कृषि मंत्रालय भी नए एफपीओ को 5 साल तक मार्गदर्शन और मदद उपलब्ध कराएगा। एफपीओ किसानों की मदद कई तरह से कर सकते हैं। मोल भाव की ताकत को बढ़ाना। एफपीओ किसानों को सामूहिक रूप से अपने उत्पाद बेचकर बेहतर दाम दिलाने में मदद कर सकता है। संसाधनों की बेहतर उपलब्धता। एफपीओ ऋण, टेक्नोलॉजी और कृषि सेवाओं तक बेहतर पहुंच उपलब्ध करा सकते हैं। साथ ही एकल किसानों की सीमाओं का विस्तार करने में भी मदद कर सकते हैं। मूल्य संवर्धन और marketing. FPO processing, packaging, branding और निर्यात में भी मदद करेगा। किशमिश बेच के, इसी संघ को बेच के तो हमें पूरे एक साल में पहले कम पैसे मिलते थे, अभी पहले से भी ज़्यादा 1 लाख, 1.5 लाख रुपए ज़्यादा बेनिफिट मिलता है। क्षमता निर्माण और जानकारी का आदान प्रदान। एफपीओ किसान से किसान के बीच सीखने, प्रशिक्षण कार्यक्रमों और फील्ड विजिट की प्रक्रिया, तकनीकी कौशल और अपने सदस्यों के ज्ञान को बढ़ाने में मदद करते हैं। पक्ष समर्थन और नीति सहायता। एफपीओ किसानों के लिए अपनी चिंताओं को प्रकट करने और नीति संबंधी विचार विमर्श में हिस्सा लेने के लिए एक आदर्श मंच बन जाएंगे। इस पहल के माध्यम से किसान आय के नए एवं स्थिर स्रोत उत्पन्न कर पाने में सक्षम होंगे। किसान उत्पादक संगठन, सुदृढ़ सहकारिता, समृद्ध किसान। मन की बात है जन जन की, संघर्षों के कुछ किस्से, कहानी कुछ सफलताओं की, अनकही विरासत की, उम्मीदें नए भारत की। महीने के आखिरी रविवार का रहता है इंतजार। ब्रह्मपुत्र के घाट से हिमालय के विस्तार तक होती है मन की बात प्रधानमंत्री के साथ। तो सुनिए इस महीने 27 अगस्त सुबह 11 बजे मन की बात, आकाशवाणी और दूरदर्शन के सभी चैनलों पर। आप भी माननीय प्रधानमंत्री की मन की बात का हिस्सा बन सकते हैं। इसके लिए आप अपने सुझाव post box number 111, Akashvani Delhi को भेज सकते हैं। इसके अलावा नमो ऐप या माई गोव के ओपन फोरम में पोस्ट कर सकते हैं। तो याद रखें, 27 अगस्त सुबह 11 बजे मन की बात।